ເກີດຫຍັງຂຶ້ນລະພີ່ນ້ອງ ກັບຢູທູບເບີລາວເຮົາ ເພື່ອນລັກຫັກຫຼ່ຽມໂຫດ ເພິ່ນວ່າເນາະ. ໂອ້ຍ ພີ່ນ້ອງເອີຍ ຈົນຊິແຈ້ງຈັບກັນເນາະ. ຕອນນັ້ນນະ ຄືເຫັນໄປມາຫາສູ່ກັນເນາະ ໄປຖ່າຍຄລິບນຳກັນຢູ່ ມາມື້ນີ້ຍັງຄືເປັນແບບນີ້ລະ ປັດຕານີເນາະ. ໂອ້ຍເນາະ ນີ້ບໍ່ພີ່ນ້ອງ ກໍເວົ້າຜົນປະໂຫຍດ ຈັກເລື່ອງຈິງບໍ່ເລື່ອງຈິງເນາະພີ່ນ້ອງເນາະ ມາສະຫຼຸບນຳກັນ. ສະບາຍດີ ສະຫວັດດີເດີພີ່ນ້ອງເດີ ທັງຝັ່ງໄທຝັ່ງລາວ ທີ່ເປັນ FC ຂອງທັງສອງຝັ່ງສອງຝ່າຍເນາະພີ່ນ້ອງເນາະ. ມື້ນີ້ເລື່ອງລາວເລື່ອງນີ້ເນາະ ສຳລັບຄລິບນີ້ ບ່າວກ້ອງອອກມາເວົ້າພີ່ນ້ອງເອີຍ ໂອ້ ກໍເຫັນອົກເຫັນໃຈ ເພາະວ່າບ່າວກ້ອງກໍເປັນ FC ເພິ່ນທັງສອງຝ່າຍຄືກັນເນາະ. ເພາະວ່າເລື່ອງລາວເລື່ອງນີ້ນະພີ່ນ້ອງ ບ່າວກ້ອງເບິ່ງນະ ມັນເໝືອນວ່າເລື່ອງຜົນປະໂຫຍດ ແຕ່ວ່າຍັງບໍ່ມີໃຜສະຫຼຸບວ່າ ຈະເອົາເລື່ອງຈິງໆຈັງໆ. ແຕ່ວ່າມາມື້ນີ້ເນາະ ເຮົາເຫັນເພິ່ນໄປແຈ້ງຕຳຫຼວດ ປັດຕານີເນາະ ຄືຊິຈິງໆຈັງໆແລ້ວ ປັດຕານີເນາະ ພີ່ນ້ອງເນາະ. ຄືວ່າເລື່ອງລາວຂອງບຸກຄົນບຸກຄົນໜຶ່ງ ຢູທູບເບີສາຍໜຶ່ງເນາະ ທີ່ເລີ່ມຕົ້ນຈະເຮັດຢູທູບເບີເນາະ ເຈົ້າຂອງຜ່ານເບິດສູ່ຢ່າງສູ່ແນວ ແຕ່ວ່າເລື່ອງກອກຂໍ້ມູນເນາະ ພີ່ນ້ອງເນາະ ເລື່ອງກອກຂໍ້ມູນຄືສຳຄັນທີ່ສຸດເນາະ ທີ່ຈະໄດ້ເງິນໄດ້ຄຳຈາກຢູທູບເບີເນາະ ພີ່ນ້ອງເນາະ ຈາກການເປັນຢູທູບເບີເນາະ. ເພາະວ່າບາງທີເຮົາອາດຈະບໍ່ຮູ້ເນາະ ເລື່ອງລາວແບບວ່າ ເຮັດຈັ່ງໃດເນາະ ເຮົາຈັ່ງຊິກອກຂໍ້ມູນໄດ້ເນາະ ພີ່ນ້ອງເນາະ ເຮັດຢູທູບເບີນະ ມັນຕ້ອງມີການກອກຂໍ້ມູນ ເສຍພາສອກພາສີຕ່າງໆນານາໄດ໋ພີ່ນ້ອງເອີຍ ຢູທູບເບີເນາະ ພີ່ນ້ອງເນາະ. ມັນຈະມີການກອກຂໍ້ມູນໜຶ່ງ ເຮົາຈະມີທີ່ຢູ່ ມີເລກບັນຊີ ມີບັດປະຊາຊົນເນາະ. ຖ້າວ່າເຮົາເຮັດບໍ່ເປັນ ສົມມຸດເຮົານີ້ຮຽນໜ້ອຍ ເຮົາບໍ່ມີພື້ນຖານເນາະ ສົມມຸດເຮົາບໍ່ມີພື້ນຖານ ແລ້ວບໍ່ມີ ສ່ວນມາກມັນຈະເປັນຄອມອີ່ຫຍັງເນາະ ພີ່ນ້ອງ ທີ່ເຂົາກອກຂໍ້ມູນໄປ ເຮົາຈະໄປຈ້າງພວກນີ້ນະເຮັດ ພີ່ນ້ອງເອີຍ ຈ້າງພວກນີ້ນະເຮັດ ເຮັດໃຫ້ ສຳລັບເຮົາບໍ່ຮູ້ ພີ່ນ້ອງ ກໍຄືເຂົ້າກັບເຄສນີ້ເລີຍເນາະ ກໍຄືເຂົ້າກັບເຄສນີ້ເລີຍ ກໍຍ້ອນວ່າຄົນບໍ່ຮູ້ ຢາກໄດ້ເງິນໃນຢູທູບ ກໍໄປໃຫ້ຈ້າງເຂົາເຮັດໃຫ້ເນາະ ພີ່ນ້ອງເນາະ ຈ້າງເຂົາເຮັດໃຫ້ 4,000-5,000 ກໍວ່າກັນໄປຕາມຕົກລົງກັນເນາະ ມັນຈະໄດ້ໜ້ອຍໄດ້ຫຼາຍສ່ຳໃດເນາະ. ແຕ່ວ່າມາມື້ນີ້ນະ ບ່າວກ້ອງບໍ່ຄິດບໍ່ຝັນເລີຍ ຄົນທີ່ບ່າວກ້ອງທີ່ເປັນ FC ຈິງໆຈັງໆ ຈະຖືກເຂົາແຈ້ງຈັບເລີຍກໍວ່າໄດ້ເນາະ ເຂົາແຈ້ງຈັບເລີຍກໍວ່າໄດ້ເນາະ ບ່າວກ້ອງຊິບໍ່ເອີ່ຍຊື່ເພິ່ນດອກເນາະ. ໂອ້ຍ ພີ່ນ້ອງເອີຍ ບ່າວກ້ອງຕິດຕາມລາວມາບໍ່ແມ່ນໜ້ອຍປີເດ້ ຕັ້ງແຕ່ລາວເລີ່ມຕົ້ນເຮັດເລີຍເນາະ ລາວເລີ່ມຕົ້ນເຮັດເລີຍ ແຕ່ມາມື້ນີ້ລາວກໍປະສົບຄວາມສຳເລັດເນາະ ຫຼາຍໆດ້ານເລີຍເນາະ ການເຮັດຄລິບເນາະ ແຕ່ລະເດືອນ ແຕ່ລະເດືອນນີ້ລາວກໍຄົງຈະມີລາຍໄດ້ທີ່ຈະຈຸນເຈືອຄອບຄົວໄດ້ ລ້ຽງຄອບຄົວໄດ້. ໃນປັດຈຸບັນນີ້ລາວກໍກັບມາຢູ່ລາວແລ້ວເນາະ ພີ່ນ້ອງເນາະ ມາທຳມາຫາກິນຢູ່ລາວແຫຼະເນາະ ລາວກໍບໍ່ໄດ້ເດີນສາຍຢູ່ໄທເນາະ. ຄົນທີ່ວ່າລາວເວົ້າວ່າລາວນະໂກງເນາະ ໂກງໄປເນາະ ພີ່ນ້ອງເນາະ. ສາເຫດມັນເກີດຈາກຫຍັງເນາະ ສາເຫດມັນເນາະ ໝໍນັ້ນນະເອົາຢູທູບນັ້ນໃຫ້ເຂົາກອກຂໍ້ມູນໃຫ້ເນາະ ກອກຂໍ້ມູນຕ່າງໆນານາໃຫ້ ເຂົາດູແລຊ່ອງໃຫ້ເລີຍເນາະ ກໍຊິປະມານນີ້ ຈ້າງ 4,000 ບາດ ທີ່ເຂົາໄດ້ເວົ້າມາເນາະ ພີ່ນ້ອງເນາະ 4,000 ບາດ. ແລ້ວບັດນີ້ເນາະ ຄົນທີ່ດູແລໃຫ້ນັ້ນກໍດູແລໃຫ້ ກອກຂໍ້ມູນຈົນລຽບຮ້ອຍພຸ້ນແຫຼະ ພີ່ນ້ອງເອີຍ ຜ່ານຕ່າງໆນານານະ ຊິປະມານນີ້ເນາະ ພີ່ນ້ອງເນາະ. ແລ້ວບຸກຄົນທີ່ເອົາໃຫ້ເຂົາກອກຂໍ້ມູນໃຫ້ນີ້ກັບບ້ານ ເຂົາວ່າ ກັບບ້ານໄປເກືອບອາທິດນີ້ແຫຼະ ຄິດວ່າເນາະ ໄດ້ຍິນເພິ່ນເວົ້າເນາະ ທີ່ໃນບົດສຳພາດເນາະ ພີ່ນ້ອງເນາະ. ແລ້ວກໍເຂົ້າຢູທູບບໍ່ໄດ້ ບັດນີ້ເພິ່ນວ່າ ກັບໄປແລ້ວເຂົ້າຢູທູບບໍ່ໄດ້ ວ່າອີ່ຫຍັງ ຢູທູບມັນມີຄົນເຂົາລັອກເຂົ້າອີເມວເຮົາຫັ້ນນະ. ແຕ່ກໍມາຖາມຄົນທີ່ເຂົາກອກໃຫ້ ເຂົາກໍວ່າບໍ່ຮູ້ ເຮັດບໍ່ໄດ້ ເຂົາວ່າ ແຕ່ວ່າເຂົາວ່າຢາກຊື້ເອົາ ຢາກຊື້ເອົາຊ່ອງນັ້ນເນາະ ແຕ່ຊື້ເອົາຊ່ອງນະ ບໍ່ຮູ້ວ່າມັນມີຄ່າຫຍັງ ຊິຊື້ໄປເຮັດຫຍັງເນາະ ສົມມຸດເນາະ ສົມມຸດເຮົາຖາມຄືນເນາະ ຊື້ໄປເຮັດຫຍັງເນາະ ຊື້ໄປເຮັດຫຍັງ ທີ່ເຈົ້າເຂົ້າບໍ່ໄດ້ແລ້ວໃດ໋ ເຈົ້າຊິຊື້ໄປເຮັດຫຍັງ? ຖ້າວ່າບໍ່ຫາຜົນປະໂຫຍດກັບຊ່ອງຂ້ອຍເນາະ ໝໍນັ້ນອາດຊິຄືຄວາມຄິດທີ່ເທີອອກມາເວົ້າເນາະ ພີ່ນ້ອງເນາະ ນ້ອງລາວກໍໄດ້ເນາະ. ແຕ່ວ່າຄວາມຄິດບ່າວກ້ອງເນາະ ມັນກໍຊິມີສອງຝັ່ງສອງຝ່າຍ ກໍຖ້າຜູ້ເພິ່ນເຮັດຊ່ອງໃຫ້ແຫຼະ ພີ່ນ້ອງ ດູແລຊ່ອງໃຫ້ນະ ອອກມາຊີ້ແຈງເນາະ ອອກມາຊີ້ແຈງວ່າມັນເກີດອີ່ຫຍັງຂຶ້ນເນາະ ເກີດຫຍັງຂຶ້ນເນາະ ມັນປິວແທ້ບໍ່ຊ່ອງນະເນາະ ມັນປິວແທ້ບໍ່ ມີຄົນລັອກເຂົ້າອີເມວແມ່ນບໍ່ ຫຼືຈັ່ງໃດເນາະ ເຈົ້າກູ້ຄືນບໍ່ໄດ້ແມ່ນບໍ່? ທ ທີ່ເຈົ້າຢາກເສຍ 4000 ຕາມທີ່ນ້ອງເວົ້ານະ ເຈົ້າຢາກຮັບຜິດຊອບແມ່ນບໍ່ ຫຼືແນວໃດເນາະ? ຕ້ອງອອກມາຊີ້ແຈງໃຫ້ພໍ່ແມ່ພີ່ນ້ອງເພິ່ນຟັງເນາະ. ມີຫຼາຍໆຄົນ ເພິ່ນບອກວ່າ ໂອ້ຍ ຂ້ອຍເລີກຕິດຕາມລາວແລ້ວ ເຮົາວ່າ. ອັນນີ້ບ່າວກ້ອງກໍຈັກຊິວ່າຈັ່ງໃດເນາະ, ບ່າວກ້ອງກໍບໍ່ໄດ້ທັນເລີກຕິດຕາມລາວໃດເນາະ, ເພາະວ່າບ່າວກ້ອງກໍຮັກຄືແພງລາວຄືເກົ່ານະພີ່ນ້ອງເນາະ. ເພາະວ່າເລື່ອງລາວນີ້ມັນເວົ້າກັນໄດ້ເນາະພີ່ນ້ອງເນາະ, ຄົນລາວເຮົາຄືກັນເນາະ, ທຳມາຫາກິນສາຍດຽວກັນອີກເນາະ. ເຮັດຈັ່ງໃດຊະ ມັນພາດໄປແລ້ວແມ່ນບໍ່ພີ່ນ້ອງ? ເຮົາກໍຕ້ອງປຶກສາກັນເນາະ, ເພາະວ່າຕ່າງຄົນຕ່າງຕິດຕໍ່ກັນໄດ້ຢູ່ເນາະພີ່ນ້ອງເນາະ. ເລື່ອງລາວເລື່ອງນີ້ນະ ມັນເກີດກັບເຮົາ ເຮົາກໍຄືວ່ານັ້ນແຫຼະພີ່ນ້ອງ, ທຸກມື້ນີ້ເລື່ອງເງິນເລື່ອງຄຳມັນບໍ່ອອກໃຜເຂົ້າໃຜເນາະພີ່ນ້ອງເນາະ. ທຸກມື້ນີ້ມັນສ້າງຜົນປະໂຫຍດໄດ້ທັງນັ້ນເນາະ, ການທີ່ເຮົາເຮັດຄລິບເຮັດຫຍັງເນາະພີ່ນ້ອງເນາະ, ມັນກໍໄດ້ເງິນໄດ້ຄຳຫັ້ນແຫຼະ. ບາງຄົນເຂົາມີສາຍນັ້ນສາຍນີ້ ໂອ້ຍ ມີຜູ້ຕິດຕາມຫຼາຍ ມີຍອດວິວຫຼາຍ ໄດ້ເງິນໄດ້ຄຳ ສ້າງເງິນສ້າງຄຳໄດ້ ຈຸນເຈືອຄອບຄົວໄດ້ເນາະ. ແຕ່ວ່າເຮົາເຫັນເລື່ອງລາວທີ່ເພິ່ນອອກມາເວົ້າ ກໍເຫັນອົກເຫັນໃຈເດ້ພີ່ນ້ອງເອີຍ, ເຫັນອົກເຫັນໃຈຄົນທີ່ເຂົາເຈົ້າສູນເສຍໄປ. ນ້ຳພັກນ້ຳແຮງທີ່ເຮົາເຮັດຊ່ອງຂຶ້ນມາ ສ້າງຊ່ອງຂຶ້ນມານີ້ ເຮົາເຂົ້າໃຈດີ ມັນຍາກລຳບາກຈິງໆ ພີ່ນ້ອງ, ກ່ອນຊິໄດ້ເງິນໄດ້ຄຳມາທຸກມື້ນີ້ເນາະ. ແລ້ວມັນກໍບໍ່ແມ່ນຈະໄດ້ຫຼາຍປານນັ້ນ, ມັນກໍໄດ້ພໍໄດ້ໃຊ້ເນາະ, ເດືອນລະພໍໄດ້ໃຊ້ນະພີ່ນ້ອງ, ເດືອນລະ 100 ນະ, ເດືອນລະ 100 ຊະ ເດືອນລະ 100 ນ້ອຍໆ ສຳລັບຊ່ອງນ້ອຍໆ ຄືບ່າວກ້ອງເນາະ. ເດືອນລະ 100 ເນາະພີ່ນ້ອງເນາະ, ພໍໄດ້ໃຊ້ຊື້ຜົງຊູລົດແປ້ງນົວໃຫ້ຄອບຄົວ. ຖ້າວ່າເຮົາຂາຍ ຊ່ອງມັນປິວ ບັດນີ້ສົມມຸດຊ່ອງມັນປິວນີ້ ໂອ້ ຈັກຊິເຮັດຈັ່ງໃດ ຈັກຊິທຳໃຈຈັ່ງໃດພີ່ນ້ອງເອີຍ ຊິທຳໃຈຈັ່ງໃດ? ເພາະວ່າມັນກໍຄືທາງດຽວທີ່ເຮົາຫາເງິນເນາະພີ່ນ້ອງເນາະ. ເຂົ້າໃຈເດ້ພີ່ນ້ອງ, ເລື່ອງລາວເລື່ອງນີ້ກໍມີແຕ່ຖ້າບ່າວທີ່ເພິ່ນດູແລຊ່ອງໃຫ້ເຂົາອອກມາຊີ້ແຈງເລື່ອງລາວ ວ່າມັນເປັນມາແນວໃດເນາະພີ່ນ້ອງເນາະ, ເພື່ອໃຫ້ຄວາມເຂົ້າໃຈທັງສອງຝັ່ງສອງຝ່າຍ, ເພາະວ່າເຮົາກໍຢາກໃຫ້ພີ່ນ້ອງເພິ່ນເຂົ້າໃຈເບິດທຸກຄົນຫັ້ນແຫຼະພີ່ນ້ອງເອີຍ. ເພາະວ່າເລື່ອງລາວເລື່ອງນີ້ນະ ມັນອອກມາເວົ້າຫຍັງ ມັນກໍຜິດທັງເຮົາທີ່ດູແລຊ່ອງໃຫ້ເພິ່ນນັ້ນແຫຼະພີ່ນ້ອງ. ເພາະວ່າອີ່ຫຍັງ? ເພາະວ່າເຮົາດູແລໃຫ້ເພິ່ນແລ້ວ ບັດວ່າຊ່ອງປິວ ບໍ່ຢາກຊື້ ບັດຢາກຊື້ຫັ້ນນະ, ຢາກຊື້ໃນລາຄາທີ່ແບບສ່ຳຄ່າເຂົາຈ້າງມາກອກບັນຊີໃຫ້ນະພີ່ນ້ອງ, ກອກຂໍ້ມູນໃຫ້ຫັ້ນນະ. ມັນເລີຍແບບ ເຂົາເຈົ້າເລີຍຕັ້ງຄຳຖາມວ່າ ເປັນຫຍັງ ຖ້າວ່າບັນຊີຂ້ອຍປິວ ເປັນຫຍັງເຈົ້າຄືຕ້ອງຢາກມາຊື້ບັນຊີຂ້ອຍຫັ້ນນະ? ຂ້ອຍເລີຍງົງໃນຈຸດໆນີ້ນະ, ຫຼາຍໆຄົນເພິ່ນກໍງົງແບບນີ້ນະພີ່ນ້ອງເອີຍ. ເຮົາກໍເລີຍຢາກຖາມເນາະ, ຢາກຖາມຄືນວ່າເປັນແນວໃດເນາະ, ເພິ່ນກໍຢາກຟັງ, ບ່າວກ້ອງກໍຢາກຟັງຄືກັນ, ເພາະວ່າບ່າວກ້ອງກໍເປັນ FC ເພິ່ນ, ຕິດຕາມເພິ່ນມາແຕ່ດົນໆແລ້ວແຫຼະເນາະ, ໃຫ້ກຳລັງໃຈໄປ ໃຫ້ກຳລັງໃຈມາແຫຼະພີ່ນ້ອງ. ເບິ່ງຕິດຕາມລາວ, ລາວກໍເປັນຄົນໜຶ່ງທີ່ປະສົບຄວາມສຳເລັດ ທີ່ບ່າວກ້ອງເບິ່ງນະ. ແລ້ວກໍການທີ່ເວົ້າຂອງລາວເນາະ, ບ່າວກ້ອງກໍເອົາມາເປັນຕົວຢ່າງຫຼາຍໆຄຳເວົ້າເນາະພີ່ນ້ອງເນາະ. ເພາະວ່າລາວກໍເວົ້າຕົງໄປຕົງມາ, ອາດຈະບໍ່ລອກວອກແວກຕ່າງໆນານາ, ກໍລາວເປັນຄົນຕົງໆໄປຕົງມາແຫຼະພີ່ນ້ອງ. ແຕ່ວ່າເລື່ອງຜົນປະໂຫຍດຕ່າງໆນີ້ ເຮົາກໍບໍ່ຮູ້ຄືກັນວ່າຄົນເຮົານີ້ຈະປ່ຽນແປງໄປແນວໃດເນາະ. ຖ້າວ່າເລື່ອງຜົນປະໂຫຍດເຂົ້າມາແລ້ວ ມິດຕະພາບມັນຈະປ່ຽນບໍ່ ຫຼືຈັ່ງໃດເນາະພີ່ນ້ອງເນາະ. ແຕ່ວ່າມັນມີຜົນປະໂຫຍດເຂົ້າມາແລ້ວ ມິດຕະພາບທີ່ເຮົາເຄີຍໄປມາຫາສູ່ກັນ ສ້າງຕົວຕົນ ຜັກດັນກັນມາເນາະ ມັນປ່ຽນໄປບໍ່ເນາະພີ່ນ້ອງເນາະ. ຄືເຄສໆນີ້ນະ ບ່າວກ້ອງຄິດວ່າ ຖ້າວ່າມັນເປັນຈິງທີ່ຕາມເຂົາເຈົ້າອອກມາຊີ້ແຈງນີ້ ກໍຄືວ່າຫັ້ນແຫຼະພີ່ນ້ອງ, ຜົນປະໂຫຍດມັນມາ ແລ້ວກໍຄືມິດຕະພາບດີໆ ນັບແຕ່ພີ່ແຕ່ນ້ອງ ໝູ່ຄູ່ທີ່ທຳມາຫາກິນນຳກັນ ກໍຄືຊິປ່ຽນເນາະພີ່ນ້ອງເນາະ. ອັນນີ້ກໍ ໂອ້ຍ ຄວາມເຫຼືອອົກເຫຼືອໃຈເນາະ, ເຂົາຈັ່ງອອກມາອະທິບາຍປານນີ້ເນາະພີ່ນ້ອງເນາະ. ບໍ່ແມ່ນວ່າຊິສ້າງຄອນເທັນດອກພີ່ນ້ອງ, ຖ້າວ່າໄດ້ຂະໜາດນີ້ເນາະ FC ແຕ່ລະຝ່າຍເນາະ ຄົງຊິເຂົ້າໃຈນຳກັນເນາະພີ່ນ້ອງເນາະ. ຢາກຖາມຂໍ້ມູນ ຢາກຖາມທີ່ໄປທີ່ມາ ເປັນມາແນວໃດເນາະ, ມັນຄືໄດ້ມາເປັນແນວນີ້. ບ່າວກ້ອງກໍບໍ່ຮູ້ເດ້ວ່າມັນເປັນຈັ່ງໃດ ຄືມາເປັນແນວນີ້. ຕອນແລກກໍເບິ່ງຄືວ່າ ເລື່ອງມັນບໍ່ໄດ້ບານປາຍປານນີ້. ມາຮອດມື້ວານນີ້ເນາະ ເບິ່ງເນາະ ຈົນໄປແຈ້ງຕຳຫຼວດນະພີ່ນ້ອງ. ແຕ່ວ່າອີກຝັ່ງໜຶ່ງນະເພິ່ນຢູ່ລາວ, ອີກຝັ່ງໜຶ່ງນະເພິ່ນຢູ່ໄທ ທີ່ໄປທຳມາຫາກິນຢູ່ຝັ່ງໄທເນາະ, ໄປເຮັດວຽກເຮັດງານ ແລະ ເຮັດຄລິບນຳ ອາຊີບເສີມເນາະພີ່ນ້ອງເນາະ, ເພື່ອລາຍໄດ້ນຳເນາະພີ່ນ້ອງເນາະ. ຖ້າວ່າມັນຕໍ່ຍອດໄດ້ຫຼາຍ ເພິ່ນອາດຊິເດີນສາຍຕາມສາຍຢູທູບເນາະ, ຄືບ່າວທີ່ເພິ່ນດູແລຊ່ອງຢູທູບໃຫ້ເຂົາເນາະພີ່ນ້ອງເນາະ. ເພິ່ນກະສ້າງເນື້ອສ້າງຕົວໄດ້ ເພິ່ນກະກັບມາຢູ່ບ້ານແຫຼະພີ່ນ້ອງ. ເພິ່ນມີລາຍໄດ້ພໍຢູ່ໂຕແຫຼະເນາະ, ແລ້ວເພິ່ນກະດູແລຊ່ອງຢູທູບໃຫ້ຄົນອື່ນ ເຂົາກະ ໂອ້ ມັນກະເປັນເງິນເປັນຄຳເດ້ພີ່ນ້ອງ. ແລ້ວແຕ່ຄວາມສາມາດຂອງໃຜເດ້ພີ່ນ້ອງ, ອັນນີ້ຄືຄວາມສາມາດຂອງເຂົາເຈົ້າເນາະ, ເຂົາເຈົ້າເຮັດໄດ້ກະດີໃຈນຳເນາະພີ່ນ້ອງເນາະ. ແ ຕ່ເຮົາກໍດີໃຈເດ້ພີ່ນ້ອງທີ່ເຫັນເນາະ ແຕ່ວ່າເສຍໃຈທີ່ເຂົາເຈົ້າມາຜິດມາຖຽງກັນເນາະ ມາແຕກແຍກກັນຍ້ອນວ່າຜົນປະໂຫຍດເນາະ ອາດຊິເປັນຜົນປະໂຫຍດຕົວະພີ່ນ້ອງ ຖ້າວ່າເລື່ອງເງິນເລື່ອງຄຳບໍ່ເຂົ້າມາ ຜົນປະໂຫຍດມັນກະຄົງບໍ່ເປັນແບບນີ້ເນາະພີ່ນ້ອງເນາະ ພີ່ນ້ອງຄົງບໍ່ແຕກແຍກກັນເນາະ ໝູ່ຄູ່ຄົງບໍ່ແຕກແຍກກັນເນາະພີ່ນ້ອງເນາະ. ພີ່ນ້ອງຄິດເຫັນຈັ່ງໃດເນາະ ເລື່ອງລາວເລື່ອງນີ້? ບ່າວກ້ອງເຫັນອົກເຫັນໃຈທັງສອງຝ່າຍນັ້ນແຫຼະພີ່ນ້ອງ ເພາະວ່າຝ່າຍໜຶ່ງກໍຖືກໂຈມຕີ ຝ່າຍໜຶ່ງກໍເພິ່ນກໍຍັງບໍ່ທັນອອກມາຊີ້ແຈງຫຼາຍໆຢ່າງທີ່ເຂົາເຈົ້າພາກັນມາຕັ້ງຄຳຖາມເນາະ ທັງ FC ແລ້ວກໍທັງຫຼາຍໆຊ່ອງເນາະ ທີ່ເຄີຍຮ່ວມງານກັນເນາະ. ນີ້ແຫຼະພີ່ນ້ອງເອີຍ ໂອ້ຍ ເຫຼືອໃຈຄືກັນເນາະ ຄົນທີ່ເຮົາເບິ່ງ ທີ່ເຮົາອັນນັ້ນເນາະພີ່ນ້ອງເນາະ ບໍ່ໜ້າເປັນແນວນີ້ເນາະພີ່ນ້ອງເນາະ. ເອົ້າ ພີ່ນ້ອງ ກໍປະມານນີ້ເນາະພີ່ນ້ອງເນາະ ຝາກເບິ່ງນຳກັນ ຝາກຕິດຕາມນຳກັນ ເລື່ອງລາວເລື່ອງນີ້ຊິຈົບລົງແນວໃດເນາະ. ບ່າວກ້ອງຢາກໃຫ້ທັງສອງຝ່າຍນີ້ຈັບມືກັນເນາະ ເພື່ອມິດຕະພາບດີໆ ເພາະວ່າບ້ານເຮົາກໍຄືຄົນລາວບ້ານດຽວກັນເນາະ ຕ້ອງເຂົ້າໃຈກັນໃນເລື່ອງລາວເລື່ອງນີ້ອີ່ຫຼີເດີພີ່ນ້ອງເອີຍ ເວົ້າຈັ່ງຊັ້ນຊະເນາະ. ເຮັດຈັ່ງໃດຈັ່ງຊິໃຫ້ຖືກໃຫ້ຄວນກັນເນາະ ຈັບມືກັນຊະພີ່ນ້ອງເອີຍ ເວົ້າຈັ່ງຊັ້ນຊະເນາະ. ເພາະວ່າຫຼາຍໆຄົນນີ້ຢາກໃຫ້ເຂົ້າໃຈກັນແນວນີ້ເນາະພີ່ນ້ອງເນາະ. ຂອບໃຈຫຼາຍໆພີ່ນ້ອງ ທັງຝັ່ງໄທຝັ່ງລາວທີ່ຕິດຕາມບ່າວກ້ອງເນາະ. ດຽວອັບເດດນຳກັນເລື່ອງລາວເລື່ອງນີ້ຊິເປັນໄປຈັ່ງໃດຕໍ່ພີ່ນ້ອງເອີຍ.